อันนั้นนางาบะโกอันนั้นนางาบะโกชิโคบะอิพะโคบะอิพะนะนะบะโกชิโคบะอิพะนะนะบะโกชิโคบะอิพะอ่ะท่านจะต้องอะกุพ่อนี่รู้นอกบ้านมาจีญญาถ่าดะตาตมิยုံสงลงกันดีเจตนากูฮ้อมมาဖြစ်ပါတယ် သာသမီးယုံစုံလုံးကန်ဆိုတဲ့ဒေသနာတော်ကိုဘုရားကိုတော်မြတ်သည်အာနာကာရေပုရိဟောတိအစရှိသောဒေသနာတော်ကိုသာလေးယောက်အာယုံစားမိတဲ့မဟာကာလပုံနာအူကြီးအာအကြောင်းပြုပြီးဟောပါတယ်မဟာကာလပုံနာကြီး ตาวุฒิမြို့မှာပုံနှင်းမကြီးနဲ့အတူတကွငွေဘောင်းဘလောက်သူ့မှာရှိတယ်လို့ဆိုတော့အသပြာ8သိန်းရှိပေးတာကြီးအသပြာပဲ8သိန်းရှိသိန်းအဲ့ဒီအသပြာ8သိန်းရှိတဲ့နေရာမှာပေါ်ပေါက်လာတာကသားလေးယောက် ဒီလိုသားရင်ရောက်ပေါ်ပေါက်ပြီးတော့လာတဲ့အချိန်ခါမှာတရားနာပိတ္တသားတွေကိုအသပြာ8သိန်းနဲ့ကနေပြီးတော့3သိန်းစီခွဲပေးလိုက်ယောက်သားကြီးမင်းသားယူသလတ်ဒါယူသလတ်ဒါယူသားငယ်ဆုံးကဒါယူနဲ့3သိန်းစီညီညီမြတ်ခွဲပေးလိုက်ငွေ4သိန်းကျန်ရဲ့ အဲ့ဒီရေးသိန်းနဲ့ပုံနှင်းမကြီးနဲ့အတူတကွနေပြီးတော့လာခဲ့ကြရမြားမကြခင်ဆိုကြပါစို့ပုံနှင်းမကြီးအနစ်ဆန်ရောက်ပုံနာကြီးတယောက်ထဲကြံတဲ့အချိန်ခါမှာသားတွေကြံစီရဘယ်နဲ့တော့ဖခင်အာသွားပြီးတော့ကြံရှိတဲ့အသပြာတွေကို ရအောင်ယူအောင်မှဖြစ်မယ်မသေးခင်ကာလအဖေသေးသွားလို့ရှိရင်၄သိန်းသောအသပြာတို့သည်ငါတို့မရဘဲနဲ့ပျောက်ပြက်ကုန်မှာဆိုကြတယ်။သားကြီးဆုံးကလက်ကဖခင်ဒီကနေ့ကစလို့ဖခင်စစအရာရာဘာမှ ညဉ့်ညင်းမှုပူပင်မှုမရှိရလေအောင်စိတ်ချမ်းသာကိုချမ်းသာဖြစ်ရလေအောင်ကျွန်တော်ပြုစုမဲဆောင်ဆောင်မဲအိမ်တော်ရဲ့လမ်းမပြူဘဲနဲ့ဖခင်အားပေဝိအထိလှုပ်ကျွေးမဲလို့အဲ့ဒီကဲဆိုခြေစုပ်လက်နဲ့ပြုပြီးချော်လိုက်တော့ယော့တသိပေးလိုက်ပြန်ရောနောက်တစ်ခါသားတယောက်ရောက်လာပြန်ဒီလိုပဲခြေစုပ်လက်နဲ့ပြုလို့ ဖခင်အိမ်တော်ပြုတယ်ဆိုတဲ့အလုပ်ဒီအင်မတန်ဒုက္ခများခြင်းကြောင့်သားတသက်တာမှာဖြင့်အိမ်တော်ပြုမယ်လို့ယခုထိစိတ်ကူးမရှိပါ။နောင်များတော့မပြောတတ်ဘူး။နောင်များဆိုတော့လည်းဖခင်မရှိတဲ့နောက်ပေါ်လေးတဲ့။ဖခင်ရှိနေသမျှကာလပတ်လို့အိမ်တော်မပြုဘဲနဲ့ဖခင်အသာပြုစုမယ်ဆောက်ရှောက်မယ်။ เยบูเยจังกั้นลงมาโซပြီးတော့ခြေစုပ်လက်နဲ့ပြုတ်ပြီးချော့လိုက်တော့ယော့တသိန်းဆိုပေးလိုက်ပြန်ရောဒီလိုဒီလိုနဲ့သားလေးယောက်ချော့လိုက်တာအဖိုးကြီးပုံနာအဖိုးကြီးတသိန်းစီပြန်ပေးလိုက်တော့ငွေ၈သိန်းသားလေးယောက်တယောက်၂သိန်းစီယူလိုက်တော့ဂုံပါမမရှိသူ့စိတ်ထဲလေအောက်မေ့သားတွေပေးကြတဲ့က ကွဲတဲ့တားလေးယောက်ထောက်ထောက်ထားတာရှိနေမှတော့အဖေမပူပါဘူးငါသားတို့ရဲ့ထံမှာတလှဲ့စီအဖေရှောက်စားဖြစ်တယ်တို့တော့လဲပဲတရားနာပိသသားလေးယောက်များသည်နောက်ကြတော့ငွေလဲလက်ထဲရောက်ရောအိမ်တော်နေပြုကြအိမ်တော်ရလာတော့သားအကြီးရဲ့ထံမှာ ตอปี่တော့မိခိုကက်ရပြီးတော့စားခဲ့။သားကြီးထံမိခိုကက်ရပြီးစားတဲ့အချိန်ခါမှာ
ตะเพียเนี่ยตั้นลุตู่กะอภัยโกตะราซอเลยชุยมาลุตู่มะตะราบ่มาซะเนาะอ๋อชุยมาเนี่ยแหละมาซะไม่ยาสิไอ้น้องရှင်ไม่มะตาสิเล่นตาเนี่ยมิบะเนี่ยชุยมาสุดาတော့ตีจาบีดาဖြစ်ပါတယ်ဒီแท้ไอ้น้องရှင်นี่แหละอัญญาจีป่าจาบาเลยชุยมาอขอคันเนี่ยลูดิ လကောင်းတော့အိမ်တော်မကြသေးတော့လဲပဲကာမတတ္တဝါတွေမှုနောင်အိမ်တော်ကြသောအခါမှာချွေးမအခေါ်ခံရမှာဖြစ်ချင်းကြောင့်မိမ့်မပိုင်းဆိုင်ရာကတော့အကြီးငယ်မယွေးမှတ်သွားကြချွေးမများသည်မလိမ္မာလို့ရှိအပင်ငရေထီအောင်ခံရတတ်ပါတယ်ဒါကြောင့်ဒီချွေးမများနဲ့ပတ်သက်ပြီးတော့ မင်းမကောင်းနေထုံခေါင်းဆင်လာကိုအရယူစေခြင်းလုံးလို့ဖုန်းကြီးတို့ကိုယ်တိုင်မဲဝိသခါရဲ့ဆုံးမဆယ်ချက်ကိုအလျင်းသိနေဇတ်ထုတ်တည်ထဲမှာဖုန်းကြီးတို့ထည့်ခေါ်ခဲ့ပါဒီနေရာမှာချွေးမာမြရုပ်မာတော့မဲ့ကိစ္စမဟုတ်တရားနာပရိသတ်ကိုနည်းနည်းလေးလေးဖုန်းကြီးထည့်သွင်းပြီးတော့သတိပေးထားပါဦးကဲဆိုကြည့်စမ်းနောက်ကလက်ချိုးပြီးတော့အလုံးအလုံး အတွင်းမိအပြင်မထုတ်နဲ့အပြင်မိအတွင်းမသွင်းနဲ့ပေးစင်တဲ့လူကိုပေးပါမပေးစင်တဲ့လူကိုမပေးပါနဲ့ပေးစင်တဲ့လူကိုမပေးပါနဲ့ပေးစင်သည်ဖြစ်စေမပေးစင်သည်ဖြစ်စေပေးလိုက်ပါပေးစင်သည်ဖြစ်စေမပေးစင်သည်ဖြစ်စေပေးလိုက်ပါကောင်းအောင်နေပါကောင်းအောင်နေပါကောင်းအောင်စားပါကောင်းအောင်စားပါကောင်းအောင်အိပ်ပါကောင်းအောင်အိပ်ပါမိကိုလှုပ်ကြွေးပါ ไอ้อุณะกูชิโคบาเป็นนักขุมั่มิบล่ะเปียวซะเฮ้ดิเลจีพ่อนี่อาชีเอาเนาะมั่มิบาเผียเปียวซะเบ่มั่มิเลยมั้ยแหละกวยตะขอกแท้เนี่ยงาเลยย่ายมิดาบ่ดาบิดิตะบะย่ายเมยอ่ะก้ายงากูเย็นคั่วเปียวมั้ยนอกก็หมะหิไม่ไล่แพ้เนี่ยเล็ดชูหมะนอกก็อิงงากูเปียว မိမ့်မပိုင်းဆိုင်ရာကမြန်မြန်ကြီးမှတ်တဲ့နဲ့နှမငယ်များမှတ်သွားကြနင်တို့အတွက်နင်တို့အတွက်တသက်တာခကြီးမှမိမ့်မလိမ္မာအဖြစ်နဲ့ဟောဖရာလက်ထက်ကရှေးလူကြီးတွေဆုံးမသွားတဲ့အင်ယာတီထောင်လူဤပေါင်းမှနေရင်မိမ့်မပိုင်းဆိုင်ရာကဝိတာခါကြီးကဲ့သို့ယောက်ျားပိုင်းဆိုင်ရာကစိတ်ဓာတ်သူဆွေအနာရဘိန်တို့ကဲ့သို့ ยะหันวะเตปุคคุเมียศีลตาริพุทธยาศีลยาหุลาโรเกซุอัสสะชีทะเพียงศีลุจีดิซุ้มมาซะมาปิゅเดเม้มะเหลิมมาวิตาคายะซุ้มมาเสเจกกุพุงนี่แท้เปียวเนบะณะท่องเนาะอตวินมีอะเปียนมะท้องเนอะเปียนมีอะตวินมะท้วนเนเป้เส้นน่ะลูกกุเป้บะมะเป้เส้นน่ะลูกกุมะเป้บะเนเป้เส้นดิผิดเสมะเป้เส้นดิผิดเสไปไล่บะเบ้นะคุโร အတွင်းမိအပြင်မထုံနဲ့အပြင်မိအတွင်းမသွင်းနဲ့ပေးသင့်တဲ့လူကိုပေးပါမပေးသင့်တဲ့လူကိုမပေးပါနဲ့ပေးသင့်သည်ဖြစ်စေမပေးသင့်သည်ဖြစ်စေပေးလိုက်ပါကဲရသွားပါပြီနောက်ငါးခုပြောကောင်းအောင်နေပါကောင်းအောင်စားပါကောင်းအောင်အိပ်ပါမိကိုလှုပ်ကြွေးပါအိဥနာကိုရှေခိုးပါဘယ်နှခုမှန်ပါဗျာနားထောင်တော့ကောင်းအောင်နေပါကောင်းအောင်စားပါကောင်းအောင်အိပ်ပါမိကိုလှုပ်ကြွေးပါအိဥနာကိုရှေခိုးပါ ကံပြရဖုန်းကြီးနဲ့အတူတူကောင်းအောင်နေပါကောင်းအောင်စားပါကောင်းအောင်အိပ်ပါမိကိုလှုပ်ကြွေးပါအေဦးနတ်ကိုရှစ်ခိုးပါဖြည့်ဖြည့်ဆိုပါခင်ဗျားတို့လည်းလိုက်ရမောတာကြောက်သုံးနာရီလေးနာရီဟောတဲ့ဖုန်းကြီးခင်ဗျားတို့လို့ဆိုရင်ထုတ်လဲဖို့ရှိအသက်မှမရှိဘဲနဲ့ကောင်းအောင်နေပါကောင်းအောင်စားပါကောင်းအောင်ဖြည့်ဖြည့်ဒီရုံးသုံးပါးကြီးကြားရတယ်ဖြည့်ဖြည့်သက်သာလှုပ်ကြဆမ်းနောက်ကလူလိုက
อบิเมถုံเนอบิเมอตวินมตวินเนเปเสนเนลูโกเบบามะเปเสนเนลูโกมะเบบาเนเปเสนดีผิเสมะเปเสนดีผิเสเปไลบากองอองเนบากองอองซาบากองอองเอบามีโกลุจวยบา ए ऊना गोशी खोवा बेना खुरों ये था।
कहीं सोजी जावा खमियारू जी अटवे में ထုံးနေဆိုလို့ကိုယ်အိမ်နဲ့ထွန်းထားတဲ့ညှိထားတဲ့ဖိုးထားတဲ့မိသူများလာကူတာမယူနဲ့ပြောလို့တော်မလားဖယမအောင်မင်းနဲ့အဲ့ဒီမိပြောတာမဟုတ်ဘူးလင်သားနဲ့ရောက်ခမအပြစ်ကိုအပြစ်မထုံးနဲ့ဆိုတာမှတ်ထားနော်လင်သားနဲ့ရောက်ခမအပြစ်ကိုအရထဲရှောင်းမပြောနဲ့တဲ့ကန်ရှင်းရှင်းလေးပြောခဲ့ မီးတဲ့အဲ့ဒါတချို့ကပြောတတ်တယ်အရထဲရောက်ပလားဆိုမှပြင်အိုးကျုပ်ကလင်သားမဟုတ်ပေါင်းနေရတာတဲ့သူကကောင်းတာမဟုတ်ဘူးတဲ့ကဲသူလူနေပြီတောင်ပြောမြောက်ပြောတယ်ကျုပ်ကရောက်ခမမို့တူတူနေရတာတဲ့အသက်ကြီးပြီမိုးကလင်းတာမဟုတ်ဘူးတဲ့မိုးမလင်းဘူးဆိုတာမလင်းတာပြောတာလင်သားနဲ့ရောက်ခမအရထဲရှောက်ပြောတယ်ဒီတော့အရထဲကသဘောကောင်းရင်ကိစ္စမျိုးသဘောမကောင်းရင်တိုင်ရော တိုင်းမီမိမိမကလေမင်းပြစ်တိရှောက်ပြောနေတာဒီမဲ့တော်ချွေးပါကလေတော်ပြစ်တိရှောက်ပြောနေတာလင်သားနဲ့ရောက်ခမသဘောကောင်းရင်ကိစ္စမျိုးသဘောမကောင်းလို့ရှင်ကိုအရိုက်နဲ့ခံရမီးပြလောင်တတ်တယ်ဒါရင်လားလို့ဆိုတော့မဟုတ်ဘူးဒီဘုံကခံရတဲ့အရိုက်နဲ့တန်နေမကဘူးတရားနာပိတာအပင်ငရဲထီအောင်ခံရဒါကြောင့်အတွင်းမီအပြင်မထုတ်ပါနဲ့လင်သားနဲ့ရောက်ခမအရာထဲရှောက်မပြောနဲ့တော်ပြီတော့လောက်တယ်ခတ်တော့တုတ်
yang buat mesakari ku ini pompo saja jula bil lenan yang kau mah tain dom tu ne dah biar. Tapi cuma jadi tain dom tu dah. Jemai tahu yang kau ni apa tu belum biar ni dah. Jom ada dom malu kah ni dah lah. Juga mimi dah mau. เฮ้งามบี้โลบ่กว่างามบี้เวคำมาเลยโตไก่ดาไก่ใหญ่จันเนี่ยจ้าคู่จ้าเทจ้าเสยยงยาวยงยาวไก่ยาวมีมีลองดาตะเรียบยาลองดาตะเรียบยาถ้าจองเตียนาปิสาอะยะแท้ก็ยันบัวแม่สกาไอ้เนี่ยอยู่มะล่ะเนี่ยดาบอกยันบัวแม่สกาบอกมะผิดสนอกกะลีเนี่ยกูเลียนตัดมะรู้จันเนี่ยกิสาတော့ปิดมะทาเนี่ย เอาเดี๋ยวนี้ตัวเจ้าอุศรีลาပြောလို့ငါရောက်ကြတော့တတ်တော့မှာပဲမပြောနဲ့တဲ့ပြစ်ထားသေးပါဘောဒါချွင်းချက်နဲ့ပြောရသေးတာတတ်မဲ့ကိစ္စတော့ပြောပေါ့ရံပွားမဲ့စကားဆိုတာမဖြစ်စလောက်ကလေးနဲ့ယုံယောက်ကရောက်ဖြစ်မဲ့ကိစ္စပြောမိမသားဆိုတာဘာမဟုတ်တာလေးနဲ့ထမေအိုးယူတာကအစငါငါခွေးမှမတတ်ရသေးဘူးနေရင်ခွေးပေးနိုင်မှုဆိုစထားရဖြစ်ကြမတောက်တစ်ခေါက်လေးနဲ့ဖြစ်တတ်တဲ့သဘာဝတွေကို
ऐ अब ये मी अड्वेन मतवेन है ना पैदन है लोगों बेबा छेंग आठारे बीसी नेपिंग आप यंग बेबा में सूर्य लो करीम अब ये सस्से पेलोशी है ऐ लुटिसा लुगरी शीलो ना उठा छेवा गावा बेबा कमरो ऐ पैदन है लोगे बिया मैं पैदन है लोग सोरा मैं नेपिंग आप बेबा में सोबी ऐरा मियो जा रहा, भेदो का मन नोटा मचीवा मंगावा ने रे लुगरी लुटे सामसीलो, नमले भी तो आवे, नमंगा बारे रुजी था, ऐरी बेदी नी पिसे मैं बेदी नी पिसे बेलाई बासुरा कोरे नहीं जा रे लुमियो, अब मानो मुएरा जे टूरु, कोरे सोरे लुजा, कहे सोजा बाजु कुआ पे सांली लेठे शी नी दे ว่างวยเลลงาจะลาชีงาจะหลอกเดฉีไล่เดนะเพ็งงาไปบ่แม้เดฉีตัวเดมะนะเพ็งงาจะรอซ้าเสียซ้ําไม่ชีลูกวยไล่ย่าดอมะเป้หน่ายเนาะลาเปียวเดเป้มะรู้เดเล่แท้งาจะกัดตกัดทาระวาเดทีนี้เช็ดเสียกูไม่ชีลูซ้ําวยไล่ย่าเดเด้เอ้อนะเพ็งงาจุ๊เซ็ดๆจู้ซาบีไปบ่แม้เดเม็ดนั่งเงินลีเนี่ยลาเปียว चन्ना सा मने श्या हुए यार कूदी को ले सही
ไอ้ดิโลปกโกမျိုးจ้ะတော့မျက်နှာငယ်လေးနဲ့လှတောင်းမှလို့ဒါတော့အရာကိုသဘောထားပြီးတော့ပေးလိုက်ကမ်းလိုက်ပါတော့တဲ့ဗျပေးသိနေဖြစ်စီမပေးသိနေဖြစ်စီအဲ့ဒီပုဂ္ဂိုလ်မျိုးကိုယ်တည်းနေကြတဲ့ပုဂ္ဂိုလ်မျိုးသဘောပေါက်ရောပေါ့နမချောက်ကပါတယ်ပေါ့နေပါပါကောင်းကောင်းနေပါဆိုလို့သုံးစင်းတိုက်ကြီးနဲ့ပြောတာမဟုတ်ဘူးကောင်းအောင်နေပါဆိုတာလေလင်သားနဲ့ရောက်ခမဟောကျန်တပြည့်တည်းမ
ชิมยาเตียนน่ะยะหันจาบาบูมาอ้อมไม่บาเนี่ยอฉิ่งไหนหมုတ်บาบูฉิ่งไหนหมုတ်บาบูชวนเจ้นเนี่ยฮ้อบาเมหอดเลยชวนเจ้นเนี่ยฮ้อบาเมกันจันตะบีเด้ถ่ายตองมาดูตုတ်ถ่ายยังปูก้าวเมเด้เปียเล่นน้าเนี่ยยกขะมาสิดูตုတ်ถ่ายยะชิมยาดูตုတ်ว่าดาเลยเว นี่ถ่ายเต้ขำจาผู้เปียนี่ยะระกาตุษิดูตုတ်เนี่ยมาลาเปียมาอ้อมไม่บาเนี่ยเฉยไหนหมုတ်บ่าวชวนเจ็ดเนี่ยฮ้อบ่าหอดเลยตะหลอกสุตะบ้อป่องยอมบ่เบลัวเฉยโนดูตုတ်ถ่ายมากะพ่อนี่เปียวลูตาดิเนี่ยไอ้โซดายะฮันตังกะเสียรอดิแลจั่วลาดัดติเอก้องตองก้องลาดัดติมิบะเสียตะมาดิลาดัดติโบมวาดิยอกดัดติ ဒါကြောင့်ဒီခေတ်ကအနေထိုင်မတက်လွန်းလို့အဲဒါလို့အချိန်မှာဒူးတုတ်ထိုင်မှာဒူးတုတ်ထိုင်မှာဒီလိုမှမဟုတ်ဘဲနဲ့အနေထိုင်မတက်တဲ့လူတွေဆိုတော့လူကြီးတွေရောက်လာတဲ့အချိန်မိဘတွေရောက်လာတဲ့အချိန်ဘိုးဘွားတွေရောက်လာတဲ့အချိန်ဝိသခါကြီးကိုသူ့ဖေကမှားတယ်ငါသမီးတဲ့ပူပူကတ်ကတ်နဲ့တူကနန်းစိတ်ကနန်းနေမယ်ဆိုရင်တဲ့လူကြီးတွေမျက်တောင်မွေဆူးတယ်တဲ့ ไก่ตี้ยอบ่เอริฉิ่งเอริฉิ่งดูตုတ်ถ่ายหมู่กะก้องอ่องนี่บ่าเด้อศีญญ์เน้ระจะล้นลุกเอ้งั้นนี่ญาติมามาเมนุคิกะมิบะเมียกะละถ่ายหมอยูยูถ่ายเนเมนุคิกะบ่าวหมอตะตะถ่ายฉีตองกะนั่นเน้ระมิบะเล่เว้นเผ่ลุอะจ้อซ้วยระเมียนๆเสียมลุกงาก็ดีด้ายบิ้วจิงเอริลุหาดิใต้บ่อเด้มะระยาเว้มาบะโก้ดอชิมะเทมมาเอานอกแว้ตริเป้ดาบ่าเฮ้ ถ้าเจ้าเตียนน่ะเพิดตาก้องอ่องนี่บ่าเด้ตะบ้อปอกหลอกบ่าพี่นอกนำมาขุนก็บ่าเด้กวยก้องอ่องซ้าบ่าเอ้ก้องอ่องซ้าบ่าสุรุเจ็ดต้าวะตาหนีไดฉ่ซ้าไข่น่ะหมอกฮู้กวยเนาะก้องอ่องซ้าบ่าสุรุงาเปียวอู้ทำไมฉ่แต่เฉิงคามาเด้อ๋อมะเน่ไอ้ห่ากะถ่าတော့ญัตนาติเล่นะเพ็ดซินอ่องซี ซ้นเช็ดมาเด้ซ้นတော့ติมาเด้ดีเล็กกะงางาซ้นล้องมาเด้ตาจองเม็ดหน่าเด้ติยုံบ่ติเน่ซ้นเช็ดเด้สโลไม่มาเด้มาหมาเน่ดกาดิยอบ่เนาะซ้นเช็ดเม็ดดกาดุมมานี่หนาวเม็ดหน่าติปี้รอเล่นะเพ็ดบ่ซินอ่องซี้จ้ะบาลุขะมะรู้เล่เสไข่หน่ารู้สโลไอ้นี่ดงขะมะรู้เล่จองขะมะรู้ติดาหมอบหอดเด้เม็ดลุ้งหน่ายนะค้องหน่ายเน่ ยีเสียหลอกมาไม่ทวานเนี่ยตะกิสสะฐานะผิดชินเล่นะเพ็ดกูเสียงเสียบาดีเล็กก็ซ้นเช่มั้ยซ้นเนาะติมั้ยดามายูดีเนี่ยอโจตยาดิกูนอกว่าขันซ้าได้มั้ยหมัดบาดาตะกิสสะฐานะยีเสียหลอกเนี่ยတော့ตยาကိုหมัดไม่ทวานเนี่ยตะเกเปียวนี่ถ้าจองตยานาปิตาจีเล่นะเพ็ดเสียงเสียทําไมเห็นเช่ พระยาสนอเตตังการอซนลอลินนั้นเนี่ยยกขมาโกอะยิงคูจ้วยพี่รอโกก็นอกมาซาบาดากาวอ่องซาได้นี้ရှင်พระยาไม่มตาพี่อ่ะดาရှင်พระยาเตียนายามาใส่เป็ดบาพี่เนี่ยเป็นเนี่ยพระยาเช็ดดอกยกดอกโกก็พระยาตูรู้อะยิงจ้วยพี่นอกมาซายามเลยดาลิ่นนอกมาซาย่าดาใส่ซูลุดอกหมอบ่าวดาบิตะบี้ดอมมาโดก็ โอ้เตี่ยวเนี่ยน่ะเตี่ยวจีบีแล้เยตะเพียงนี้ซ้าขึ้นน่ะพะยะน้อมมาซ้าสู่รอดีโหลแล้วมาอ้อมไม่บาเนี่ยหนีไดไม่หอบบ่าวชวนเจ็ดเนี่ยฮ้อบ่าแมหนีไดไม่หอบบ่าวเบลุหนีตรงเอ่ดแต่ตองเนี่ยลาได้นี่พ่อนี่เปียวแมเนาะน้อมมาซ้าบ่งนี่ลิมะยะ2หยกชื่อได้ไอ้ทะมิ้งโกปะยิตาจีเบเนี่ยหยกซ่าเช่เนี่ยหยกซ่าเช่มาบ่ไก่เอ่ดแต่เตี่ยวหยกลาတော့เบเนี่ยหยกพี่โตโตโตครับ
ตรงยอกไอ้นี่ลินน้าเนี่ยเอ่ยได้กูจุไล่บ่าเด้กูก็น้อมมาซาบ่เอ่ยได้อสานเนี่ยတော့လဲထမ်းမချက်ရပါဘူးတဲ့အဲ့ဒီအစာများလို့ထတ်ချက်ရတော့လဲကို့အတွက်ချက်ရတော့ဘာဖြစ်တုံးတဲ့လင်သားမျက်နှာမပြည့်ဘူးတဲ့အဲ့ဒီလိုနေပြောတာပါပြီးတာကြီးကအဲ့ဒီလိုမှမဟုတ်ဘဲနဲ့နောက်မှမစားဘဲနဲ့နှစ်ယောက်စာချက်တဲ့ထမင်းအဲ့ဒဲရောက်လာတော့နှစ်ယောက်စာကိုသုံးယောက်ထိုင်စားလို့လောက်မလား ไปล่องมาเลยกว่ามาหลอกดอกเลนลุกได้ลูกอ่ะทําไมอ่ะกูเนาะหาทําไมกูจิเลยใครไม่ลงอยู่จิเนี่ยมีบ่อย่างแล้วไม่ทวายเยไปทวายแล้วไม่รู้สิมาไม่สิดอกเว้ยย่อซ่าดากูนอกมาไม่ซ่าเว้ยเนี่ยอย่าลงอยู่จิเนี่ยจิหาทําไมกูจิก็ไม่น่ะอยู่จิเนี่ยงงไล่ลูกดอกท่าซ่าแต่มีบ่เลยหยอดดอกเปลี่ยนไม่ถั่วเยใช่มาไม่สิเว้ยเนี่ย ไอ้น่ะตะชู่ไม่มาจ้ะတော့ปานะเดบกัญญาลิซวยไปเบ้ไอ้ถั่วตัวทมิ้นเดบกัญญาเราฉีซ้ํามาไอ้แต่สาจีโลพี่တော့เปลี่ยนซ้ําบ่มั้ยตะชู่จ้ะတော့เลยลิงโกเญ่นน่ะเป็ดไม่คันมูกว่าป้าไอ้ราเจ้าโมโลเตียนาบิไอ้สาจีทมิ้นไม่สิโลดีอภิญโญจုံยะเยเฮ็นมะลောက်โลดีอภิญโญจုံยะเยชาจ้วยเดลินซาเญ่นน่ะเป็ดเดถ้าจ้าง เออตะโลนี่นอกมาซ้าไล่ซ้ํามานี่ได้หมอบบ่กูชวนเจ็ดเนี่ยกาก้าวอ่องซ้าบ่ปี้บ่าบิน้าบ่บ่าเลยก้าวอ่องเอ้ยบ่าก้าวอ่องเอ้ยบ่าสุโลพังกระเดมังกระเดยี้เนี่ยไนลวนฉินหลองยี้เนี่ยเพ่หมั่วยายี้เนี่ยอมลีตะรองลောက်หมั่วยายี้เนี่ยดีโลเอ้ยอ่ะแม่เปล่าดาหมอบกูเฮ้ก้าวอ่องเอ้ยบ่าสุดา ลินน้าเนี่ยยกขึ้นมาอะยิงไอ้บาสิโกก็นอกมาไอ้บามันน่ะโมลิ้งหนอเลยโกก็อะยิงถ่าบาเต็มมุกฤษะลุบบาเจ้าตู่ตองตาส่วนแล้วเวลินน้าอถนทัวร์โดมะทมิ้นจ้าลิผิดดอจอยีนวนยีนวยจ้าลิเนี่ยผิดดอตาอิเมี่ยวส่วนซีทัวร์ปิ๊ดกาผีเวไอ้มุกฤษะไอ้มุกฤษะ ก้องอ่องไอ้บ่าสุดานอกมาไอ้อิญถ่าบ่าเด้ရှင်พญาเตียนายินนายินตะบี้ดอรุดอเปลี่ยนเปี้ยจินไส้ป่าวบีพญาရှင်พญาเตียก็นอกมาแล้วไอ้ย่ามาเด้อิญแล้วถ่าย่ามาเด้สีวาชาจ้วยย่าดาลิลินน้าเมียก็อ๋อดาบดีคู่คิดดอเปียงเปลี่ยนผีกุมมาบียินบองดั้นยินบองดั้นสุดอแล้ว อตอกวัจจะนี่ตะชู่มิ้มตากะลุ่ยจุยนี่ได้หยอกจ้าดิก็ละอตอเมียกูมาบิชีรุงก็တော့มิ้มตาลุ่ยจุยดาซ้ายะยังมิ้มมะทมิ่นนาโคซ้าเดกองจีลูอเปาะขันยะลูนาจะมิ้มมะลุ่ยเดลุ่ยสาโกละเตมะซ้าจะอูตยานาปิตะอะกูတော့หมอบ่าวมิ้มตาดิก็ชาจุยะหยอกจ้าเพียงทมิ้นเฉ็ดโซเดไดหยอกจ้าดิก็ทมิ้นเฉ็ดจะ ตะชู่หยอกจ้าจ้ะတော့လဲတရားနာပရိသတ်ရေအဲ့ဒီလိုမိမခိုးစားနေတဲ့အချိန်ခါမှာအခုခေတ်တော့ပြင်ပြောင်းပြန်ဖြစ်လို့အဲ့တဲ့အချိန်ခါမှာမိမကရှာကြွေးမိမကအရင်အိတ်ယောက်ျားကနောက်မှာအိတ်ပေါ့မနေ့အိတ်ယောက်ျားကနိုးတဲ့အချိန်ကျတော့လဲယောက်ျားကအရင်ထားပေါ့ဘာလို့အရင်ထားခိုင်းတာလို့ဆိုတော့သူကရှာကြွေးတာမဟုတ်ပဲမိမရှာကြွေးတာကိုအာအကုန်ပြောင်းပြန်ဖြစ်ကုန်ထမရဲ့ ไอ้มาพี่เอาเนี่ยจูซาจะไม่มตาริยะโกแห่โกท้องสันจ้างกันลาเนี่ยไอ้ต้องหมัดจะนอกมาไอ้อิญถ่าบ่าดิลินน้าสู่ดาชีวะชีวะเยชาพี่တော့ชีวะเยชาพี่တော့ปิ่มๆป้องๆเนี่ยข้องอุ้งเนี่ยกะข้องเนี่ยกะหยังเปาะดัดดิอมันတော့ရှင်းๆပြောရရင်จูดีอ่องค้านเวทานยามิงนี่เมียนมุนะตยานาปิตะขะแม่ดอมเมดอก็สิดัดเนี่ยลาขอတော့ ဝင်ကဘာတောင်ဆောင်တက်ပြီးငူလိုက်တာတန်းကြပြင်းကြီးလာဖောင်းမိထင်ရဲ့မောင်ဖျားတဲ့တကြားပေးတဲ့ဆူတိုင်ကိုစစ်တပ်မှမှမသိဘဲနဲ့မကြောက်ပါနဲ့မပူပါမှာနဲ့နှမတော့စောင့်မယ်ဖျားသူဝေသန္တရာကြီးတရားနာပိသသင်္ကန်းကျောင်းမို့တင်သိပ်ပြီးဟောမရီမီဖျားကလေတကားပေါက်ကနေဂျူတီစောင့်ရှာတယ်ပိသရဲ့စောင့်နာပိသခုခေတ်မိမတွေကစောင့်ပါဘူးတကားပေါက်ကအရာထဲမသားတလောင်းရှိရင်တော့အပေါက်ဘက်ကအိတ်တွေကြု
ไอ้คุยห่องนั่นจ้ะတော့ด่าบาคุยบ่เลยคุยก็คุยเว้ยไส้ตอกชื่อแต่ตรอวินลาลูกห่องล่ะคุยตะโคเฮ้งเนี่ยตาล่ะไอ้เนี่ยยันดูลาลูกห่องล่ะตะโคจ้องห่องล่ะดะเหมยจ้องห่องล่ะ
ลิงโง่หนูเสียเอริเฉยมาหนูพี่รอเปียวบ่ารอถ้าจองนอกมาไอ้ไข่น่ะอ่าส่องไข่มันน่ะโมลิงหนูเลยไอ้ยวะเยขี้ตัวเมไอ้ยองเอาเวอลุกอไกลินนาโกไอ้หมู่กฤษะไม้มาเยตันโมไม้มาวะตะยาแช่เปียวลุกไกจ้วยมวยพี่รอหลุดแต่เฉยคํามาอคันนิสะตอกพี่รอตัวบาสิถ้าจองเตียนาปะยิตะเย ก้าวอ่องไอ้ป่าสู่ดาน้อมมาไอ้อะยินถไอ้มุกฤษะลุกดากูสู่บาดิน้ำมากู้บาบาเลยมีโกลุกจ้วยบามีโกลุกจ้วยบาสู่ดาลินน้าเนี่ยยกขมากูสู่บาดิลินน้าเนี่ยยกขมากูไม่อยู่เสียกะดีบวรเนี่ยมากะอเปงเงยอเปมี้ที่อย่างขันยะดะลุกลินน้าเนี่ยยกขมาไม่อยู่เสียอเปจะดะลุก มี้โลขอเรถ้าจองลินน้าเนี่ยยกขมาลุกจ้วยบาลุโซดามี้โกลุกจ้วยบาลุโซดีมี้โกลุกจ้วยบาลุโซจิงก็เลยลินน้าเนี่ยยกขมาลุกจ้วยบาลุโซดีญาติไอ้อย่าเลยผิดต่อคิ้นไปอ่ะตะกมะดิมาทาไอ้อย่าคิ้นไปอ่ะดิอาวดิคิ้นไปบาบุผู้คิดก็တော့ตะกามะคิ้นไปจะไอ้อย่าเลยเมียคั้นนี่ไอ้อย่าเหรอเปล่ามาหอบบ่ชัดตาเนี่ย မိမများလဲကိုအိတ်ရမခင်ရင်တော့ကလေးချီပြီတော်သားအိတ်နေလို့တဲ့သွားလေးခင်းလိုက်တဲ့ခိုင်းတတ်တယ်မိမတွေကဒီလူကြီးတွေကလည်းခိုင်းစားတဲ့အလွန်လွယ်တာဘုန်းကြီးစကားကြာကြီးထူတယ်ကျွတ်တော့ပဲတော်ဒေသာတကာကြီးလေးနာရီလောက်လှဲကောက်ခဲ့တော့အလှူသွားစရာရှိလို့ဆိုဘာပြောတော့ဘုန်းကြီးတွေကြာကွာကိုတော့အချမ်းအချမ်းနဲ့ဆောင်းတွင်ကြီးလင်းမသွားပြီးရောဘုန်းကြီးကြာကြီးထူတယ်မိမတွေကလည်းလေးနာရီတောင်မဟုတ်ဘ
သူတို့ချင်းကြကြိုက်ဘူးလားဗျခိုက်စားတာအလွန်လွယ်တာဗျာကမိမတွေကအိယာမခင်းရင်တော့ကလေးချီပြီးတော့တော်သားအိတ်ညီလို့တဲ့ခင်းကြီးတဲ့မှတ်ထားနော်အိယာခင်းပေးရမယ်မိမတွေညောင်းလို့ရှိရင်လည်းနင်းနှိတ်ချိုးဖက်ပေးပါပေးကြရဲ့လားမိမများရှက်လို့ပြောမှာမဟုတ်ပါဘူးဒကာတွေမေးအောင်ဒကာတို့အနင်းနှိတ်ချိုးဖက်လေးမြန်ခံရရဲ့မရှိတဲ့ကောင်ကြီးရောက်ပြောဒီလိုမရှိသေးဘူးအဲ့လေနောက်မသွားပေါ့ကွာဘ ഹു သူတ္တပေါ့နင်းနှိတ်ချိုးဖက်ပေးရတကားတွေကနင်းနှိတ်ချိုးဖက်မခံရတဲ့ပြင်ရှေးတုန်းကမောင်မိုးလိုနေမှာပါတော့မောင်မိုးဖော်ရရပွဲသွားကန်ကြီးခေါ်တယ်ဟဲ့မောင်မိုးသွားကြစို့ကနေရမရပဲနေမောင်မိုးကပြောတယ်မင်းတို့သွားနေကြကွာတဲ့ငါညောင်းလို့အနင်းခံနေတော့ဟောလူတွေကစဉ်းစားတယ်ဟဲ့မောင်မိုးအနင်းခံတယ်လဲပြောတယ်သူ့အံခေါင်းမိုးရောက်နေဝင်ကြည့် तू အနင်းပေးနေတာဗျာဒါကြောင့်ကျွတ်တို့တကားတွေလည်းမောင်မိုးလိုနေမှာပါကန့်ရှိစေတော့မီးကိုလှုပ်ကြွေးပါဆိုတာလင်သားနဲ့ရောက်ခမာကိုလှုပ်ကြွေးပါအိမ်ဦးနှက်ကိုရှစ်ခိုးပါနံပါတ်30အိမ်ဦးနှက်ရှစ်ခိုးပါဆိုတာလင်သားနဲ့ရောက်ခမာရှစ်ခိုးအိပ်ပါမှတ်ကြနော်တကမတွေမှတ်သွားကြအရှင်မယားတရားနာရတာဖြင့်တပည့်တော်တို့နာသာနာနေရရှိခိုးရအောင်မလားဖေခိုးရမယ်မိမသားဖြစ်မှာတော့ရှိခိုးရမှာပဲနတ်ကဲ့သို့လှုပ်ကြွေးလင်ကိုနတ်ပြေတောင်းလို့ရတယ်ယောက်ျားစုတောင်းလို့ရတယ်ဗျမိမတွေမှတ်သွားကြလော်လီချင်း၅ပါးကင်းပြီးလင်ကိုနတ်ကဲ့သို့လှုပ်ကြွေးရင်နတ်ပြေလည်းရောက်တယ်ယောက်ျားဖြစ်အောင်လည်းစုတောင်းလို့ရဒါကြောင့်ရှိခိုးအိတ်ကြဩဒီတရားဟောရတာလည်းသိတော့ဟာမကြဘူးအစုံမဲ့ဒီတရားသွားဟောတယ်တက္ကမတယောက်စိတ်ကူးနဲ့ပြန်တယ်ဟုတ်တယ်တဲ့ရှစ်ခိုးမှကျုပ်ခေါ်လိုက်တဲ့တရားနာပြီးတော့အေးပြန်ကြရင်တော့ရှစ်ခိုးမှဖြစ်မဲ့ဇာတိကံဆရာတော်ဟောလိုက်တယ်တာဝတိတက္ကမကနည်းနည်းပြန်စဉ်းစားခက်တယ်ဘယ်တော့မှလည်းရှစ်ခိုးဘူးတာကမဟုတ်ရှစ်မခိုးဘူးတော့ရှစ်ခိုးမှကတိကတ္တကြီးပေချင်းဆိုကလည်းသူ့ရှစ်ခိုးကန်တက်မှာရှစ်လက်ခိုးကြတယ်ကန်တက်မှလည်းကြောက်အလေးအဲ့နေတုန်းရှစ်ခိုးတာကောင်းပါညကျတော့ဆောင်ကြီးတွေကောင်းမှုချုံအကြံတဲ့နေ့ဆိုတော့အိတ်မပြောရဘူးအကြံရှိတဲ့နေ့အိတ်မပြောဘူးမှတ်ထားမေးပြီမိမကတော့အိတ်ပလားအိတ်သေးမဟုတ်ပါဘူးဆိုရှိသေးအိတ်သေးမခိုးသေးဘူးကန်တက်မှကြောက်တယ်ကြောင့်မေးတယ်တော့အိတ်ပလားအိတ်သေးပါဘူးဆိုနေမှာတော့ပြောမလားဒီမိမမိသေးပါဘူးဆိုဘာလို့မှမသိဘူးဒီတော့ညင်းနေရ
लेना लो जल वाले सिंधा रे खना खना मेरो तिमी मा खना खना मेरे इकांडा रो इकांडा पा इकांडा माले गाम दी कहीं पीछे आऊँ साउना काऊ तो ले जा रहा मिमा का मेरे तो ऐ बे लोहू तो पियो वाला लोहू मैं मेरा तो मैं आऊँ साजी ऐ इधर मम्मी जा कॉ कॉ ऐ चंग साउ อ๋อมอมเมญีดาတော့มอมมอปามาเนี่ยไอ้บีชาพွေลูกกันซีวายเกษตรเนี่ยมอชาลูกไอ้บีเจ็ดโคดากองกองยังก็หมั่นเด็งกุมมอก็มีกั่วจีก็หมกเตบปองอาเล่บคงเด้นลูกฉีเย็นก็ทูตุ๊กไทอ๋อมอมเมญีดาเนี่ยลูกจีลูกซ่ายาตอกก็ลูกยาต้านยาอนอกเสอันเนี่ยกึ้มไปเด้ ปะซู้ตะถองถอดไว้ต่อแล้วเป็นมะลုံบูเด้ไม่มาตาสุดาลินนาปะนาไม่ใช่เหมောင်ตะจိတ်ส่องต่อแล้วมะลုံบูเด้นะกันนรีนูตะกันนะกะระทันอะราสิกันไอ้ทีวีวุริยาวิฑวานะกะยัตตาปิทัตตาบาตะรอยีไม่ใช่เด้มีอฉีนี้เม้ไม่ใช่เด้ตั้งปิอฉีนี้ลินนาปะนาไม่ใช่เด้ไม่มาเหมียปะซู้ตะถองเด้หมောင်ตะจိတ်ส่องต่อแล้วไม่ยะถ้าจองลินนาปะนาใช่ลูกศีมยิงยะก๊อกฉินตาตรงมาตามิกาละอะตามิกาละเม้บีมาก๊อกด้อมุซะเด้ อ๋อเปียวแม่ตาชอบเปียวเนี่ยตาบะยินเนี่ยก๊อกฉินซ่อมาเว้ยเมยตาบะมะอย่าซวยเนี่ยละขะมะรู้ตีจาตาเนี่ยตู่มะยาหลูจินตู่เลหลั่นเนี่ยโทสู่ดาก็บะยินนี่เหมี่ยวๆเป้ยทาแล้วก๊อกฉินอาจีกงช่องก๊อกโกเนาะพี่ซะเนาะบะมะอย่าซวยนี่ตีบาเด้ถ้าจองอนอกศีอันเนี่ยกินไปแล้วหลูยาตั้นยาบะลีเด้หม่องเมญีตาเจซูจี้บาเว้ยซั่วถ้าจอง ဒါကမတွေကလည်းရှေခိုးကြဒါကတွေကလည်းရှေခိုးခြင်းအောင်နေကြကောင်းလားပြိဿကြီးဟုတ်ပါဘူးဗျာဒါကြောင့်တရားနာပြိဿမိမပိုင်းဆိုင်ရာကျွေးမှများသည့်လင်သားတို့ရောက်ခမတို့အပေါ်မှာညိုညင်ရင်အပင်ငရဲခံရတတ်တာလေးကိုရှေးဥပထမကြိုတင်သတိပေးလို့ဟောသာအကြီးထံကိုပုံနာကြီးရောက်သွားတဲ့အခံပြန်ဆက်ကြစို့ရောက်သွားပြီပုံနာကြီးသားကြီးထာ ตาอจีกตะถาโดเลยเวช่วยมาลุเตะหลูกาตะเมโกหว่าต่อเปียวหย่าโอตาเลี่ยวแลนามเมก็แม่มะถาเดจิตุอัญญาซงเนี่ยตรงเนี่ยจะบาซุโกอหว่าบ่ต่อเปียวหย่าโอต่อพี่กะตะตะลุไม่เต็มฉินดีไอ้ซ้ามาเด้ล่ะฮ่าเปลูเปียวไล่ตาเลยนมายเอ้มิ้นเปลูสู้ไล่ตาโด ဘယ်လိုမဆိုတာမဟုတ်ဘူးတော့တသက်လုံးစောင်းမှလာထားမေးတာအော်မေမေရပလီနမရေအတပြာနှစ်သိန်းတောင်ပေးထားတဲ့ဖခင်ကြီးပါလားမဟုတ်ပါဘူးတဲ့ကြုံမေးတာသာပြောပါတသက်လုံးမသိမချင်းဒီရင်ကြီးစားနေပါလားအော်ခက်လိုက်တာကွယ်ကျေးဇူးရှိတဲ့မိပါကြွေးရတဲ့ကိစ္စကြီးမင်းမတထားဘူးထင်နေ มาตะถาลุหมกปะบูจุบย้อจินน่ะก็ตอก็ดิเมตู่เป้ถ่าเดงวยเล่2ใบโถ่ๆพี่รอเปียวหนิลุกอ๋อมิรอเป้ถ่าดามาเปียวลุผิดมะล่ะก่ตะเมตาเล่หยอกเป้เดฉิงคามาตอตาอจีซงเยลุเหมียปู่เป้ดะล่ะตอ2ใบหยีตงหยองเล่2ใบซีบรูมาปู่ย่าดาหมุเพเนอะกงลงตาลุนี่เหมียวเป้ถ่าเดกิสะเหมียจ้วยบะซีบ่อตอ จนนี่จุ้ยไหนบุเอ๊ะเอ๊ะมึงเปียวดาละหุบไปซาเวแกๆๆอ๋องาอภิเปียวบ่าวมั้ยกวยเปยตาจีตูรู้สึกาเปียวบาญาบะตุสึกาอ๋อเลยมาเลยอ๋อมาดิเอกว่าอเมเปียวดอตะละเด้กว่ามะยาเปียวดอบาเด้ขะหน้าบากว่างาปู่ไล่ฉินนี่เจ้าชอกกว่าตะญะสู่จาหนีเด้มึงโหขะหน้าปี้ จี้กวนอะคู่อ๋อเมียนตัวอะบิอ๋อเมียนน้ออภัยกูเปล่าเด้เพียนเด้จนเรามิบะเจซูสัตว์เนี่ยมาอภัยกูจนตะตะลงจุ้ยနိုင်มาเลยอภัยเจซูนี่แหละสัตว์ไม่กုံနိုင်หรอกโตบาซอแล้วตาลิตုံหยอกก็ฉิနေเด้ออกูจีก็ตูจีจุ้ยနေเด้อภัยกูโทไม่จุ้ยหยาบู
अफे जेजू रे दो मसाया वूरो ऐगलो आउ में नहीं मान सो जाते डांजाऊं फे तांगे लेरी सी टले तो आले पाओ अफे जी आहू माशालो ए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  काऊं भी ताये ताला ऐं जा ढोले त्यान ना भी इधा ये कली अटो चाला रो छुमा का म्यासाऊं ना खेगे ने जब मैं तो का नाउ मा मुई रो तो कुजी रे गे रे တော့ကိုကြီးကဆန်းရင်ကုံလို့လူဘဝတာတော့ကိုကြီးကဆန်းရင်ကုံလို့လူဘဝတာအခုလေသူတို့ရဲ့ကျွေးနေရတာကနေပြီးတော့ဒီကိုလွှတ်လိုက်တာဟာမဟုတ်ပါဘူးကွယ်တားရရဲ့ထံမှာတလဲစီစားမယ်တားရေကိုလည်းလွန်းလို့တားရနေလည်းခွဲပြီးနေရတယ်တစုတယုံနဲ့မဟုတ်တော့ဒီမှာတလဲအလုံးကြီးလာတာနဲ့တူပါရဲ့အလုံးမပြေနဲ့တော့ ตกกูจีเปียวไล่ลุหลามาติเมบาเวผิดๆงวยเป้ตรงกะ2-3สีเป้ดาบรุมาปู่เป้ดาหมอกฮูโหอะไกกองเนี่ยสิล่นไล่ปะลาตอล่นไล่เปียนยอล่นไล่ดอมะยาสกานาท้องพี่ดออภีกูเปียวอภีอืมญีอลักกะอภีกูเหมียวชามาเวญีละไอ้ตะเลต้วไล่โอ้เอ้หุบไปดาเวกั่วต้าเยถั่วต้วเปียนยอต้าละไอ้ ตั้งไล่ยกดอกแล้วดิโลเว้ช่วยมากะเต็มแม้อสะตรงกะอโกจี้ไอ้นี่ดาเนาะนอกอโกละเอ้อโกจึดตวยยกล่ะบีจึดตุลิดิไตจาจาท้าลงไม่ผิดฮู้ตะตะลงละไม่จ้วยหน่ายฮู้โหอังเงซุกองอยู่ปุไลมะยาดิดิโลแห่ๆบีเปียวบาเมียรอมะยาสกาดิหน้าถองบีตะแห่สิปุนอกตาอังเงซุกเอ๋ยยกตัว အငယ်ဆုံးရောက်သွားတော့တားအငယ်ဆုံးရဲ့မိမကတမဲတော့ဖေဒီအိမ်ရောက်လာတာဘယ်လိုသဘောလဲဟာဘယ်နဲ့ပြောလိုက်တာလဲတမရင်ဘယ်လိုသဘောရမလဲတားလေးရောက်ရှိတာတားလေးရောက်လွန်းတာနဲ့တလှည့်စီရှောက်သွားနေအဖေတယောက်ကျွေးရတဲ့အစာမများပါဘူးကွယ်မင်းမတထားဘူးလားမတထားလို့မဟုတ်တော့ ตางเงซุงโซပြီးတော့တချို့ตาကြီးကိုပို့ချစ်တတ်တယ်တချို့ตาငယ်ကိုပို့ချစ်တတ်တယ်အထွေဆုံးအငယ်ဆုံးเนี่ยဒီလိုချစ်တတ်တဲ့ตาမို့တော့ဖေကငွေနှသိမ့်ထံမြန်ပို့ပေးလို့လားตาတို့ညီမြောက်ပေးတာจွတ်တူအိမ်ကြီးအကြာကြီးကျွေးမထားနိုင်ဘူးဒီလိုနဲ့တရားနာဝိသတ်ကြီးမယားစကားတွေနားထောင်လို့နောက်ဆုံးကြတော့ตาကြီးကလက်မခံตาလက်ကလက်မခံตาငယ်တွေကလက်မခံလို့ มหาตาละปุญนาจีตองเวตะช่องละมาซ้วยลุอืมเตยานาปริตัยยะหันบ่ยะเตยะหันบ่พระกุรุณญาจีกันส่องไปได้อุปตัมปรยะหันหมุผู้บ่ปันตริงะยะหันหลุขอบาเลยขวัญละซ้วยปิ๊ดอ๋อไอ้เซ่ช่องต้องสายะเดบวะหยอกตาเลหยอกปิดทาลุ ปุญนาจีเลยอดอทุกข์เมียณีบีเอดิฉิ่งคันมาเตยานาปริตอวุสากะเลยญินนวลอสาอสาจะเปียนโนเลยตู่เมียงเปยตะเมียสาเนยะบาทะพิงอ๋องัตตะเมียมะยาสกานาถองปี้ดอเมนโนตะรุยะเผ่โกบะซูมากะยุมะไสจะรอบาล่ะตารอเยสะตะจีลา ကျွယုံတော့တစ်ဖက်ကန်းသာသမီးယုံဇုံလုံးကန်ဆိုတဲ့ဇကာငါမစင်းစားမိလို့ရှိတဲ့အတပြာရှစ်သိန်းနှစ်သိန်းစီခွဲပေးလိုက်တော့တန်လေးရောက်နေကုန်အခုတော့ငါကျေးဇူးကုန်နေကိုမင်းတို့မသိတာတော့တနတ်စာလေးဟိုတောင်းမှာမင်းတို့မကျွေးနှညာတော့ပါလား อ๋องาอากุเสียชามาบะเวงาอากุเสียที่ต้นโลกทั่วทาโกรมะเมษวาพระยาตาลีย์ရှိတော်သည်ရောက်လာတဲ့အချိန်ခါမှာမျက်နှာကြောတင်းတင်းနဲ့မာရေးကြောရေးမရှိပฏิปฏิตันดาระစကားမိတ်ကြတဲ့နေရာမှာလဲချူသားလို့ကရဝိတန်ကြိုးကြာသံပြမာသားငယ်သို့ ตายาญิญญ้องเนี่ยโกรมะเมษวาพระยากรุณาอปองเนี่ยปิสงนอมูเนี่ยโกรมะเมษวาพระยา
ตัตวะเรโกตนะทะဖြင့်เกเตนอมูเรเมสอพะยาทางาตวามาบาเวลีลุโซปิรเตยานาปิตะพะยากุรอเมจีถันตวาลุเมสอพะยาตองโลกะทุตะตะปิญูเมสอพะยาพะยาเรวีรออัตตนะทะဖြင့်ตะวีรออาวันวงกุญีสอมมาฤตยะตะมะเน ยะตะซုံးมาတော့มูบ่ะพะยาตรีတော့ทุกข์ขึ้นนี่บ่ะพี่พะยาดีတော့พะยากุรอมยักก็แห่มหาทาละปุญญาจีตีนที่เปิ้ลโดทุกข์ยောက်นี่ตะเลมาละบ่ะพะยาพะยาตรีတော့ดีปุญเณมาจีเนี่ยอตุระกว่าหนีแก่ยะอะตะพะยา 7 သိင်းနဲ့ပုံနှင်းမာကြီးနဲ့အတူတကွာနေပြီးတော့လာခဲ့ရာပုံနှင်းမာကြီးအနှိမ့်ဆိုင်ရောက်သွန်အခါတားလေရောက်ကတ်လာကြပါဗျာတားလေရောက်ကတ်လာသောခါခြေစုပ်လက်နဲ့ပြုတ်လို့ဖခင်နဲ့အင်းတော်မပြုတ်ဘဲနဲ့အသက်ထက်ဆုံးဖခင်ကလှုပ်ကျွေးပေးရစေဆုံးရှုပ်ပေးရစေလို့အပြောကောင်းအချော့ကောင်းတော့ ตาตมิฉ่อเยมิบะเปี่ยวยูทุ่งสารหม่อเปี่ยวเดน้องบยิตตาตาตมิเนี่ยฉ่อเยมิบะเมียนเปี่ยวดัดจาเลยตะโชเลตะโชมิบะเมียนตะบ้อไม่ตู่ดาเลดิเนี่ยเงยเหวตู่ดิตะบาวะอะเลี่ยวปี้บ่าวชาปี้ถั่วตวาจาจ่อบาเปี่ยวอะรุมิบะกะเอ็งเย่มะเน้ยะบูเด้เอ็งเย่มะเน้ยะบูเด้ถั่วตวาดุมเปี่ยวดาใส่ซูลุ เอ้ยมะเนียผู้สู้ดิโหว่าฉิ่ดะละเวละซาลิอกงอยู่ตัวละกูปิสิรอกูอกงอยู่ตัวมาดิหลูลงตองบดุกะมวยทุ่ดะไอ้ไตมิบะเวไปดะปิสิทุ่ดแท้ปิถั่วตัวซ้าเสียไม่ชิลุงัดดุเป็ดตองบาจีไอ้จีรอไอ้กัดปิเปาะไปบาดะยောက်ละบาจีจีรอเมียกะลาเปียวเฮ้วินละกระเดะกะตีดะเม้นล่อยยောက်เนบิหมุล่ะ ตระไสสันโลนี่ตระไสสันโลเตยบะสิลาไม่เปียวเนี่ยไม่อยากพูเอ็งยิ่งต้องอนิมขันมูเฮ้เปียวหล่นไล่เปียวไม่อยากบ่กวยเด้ตู่มาดูดูดูเมนูฝาซาตวงอ่ะเปียวจ้ะเนาะกันยาเด้ตีลูซวยแล้วย้ายแล้วขันย่าတော့มาตั้จะซุก้องไก่ไสกะเลีนี่น่ะก้องสุกพวาเนี่ยวนลาจ้ะอวยกะแล้วญิ่นน้วนโลเมียนบิเอ็งยิ่งอนิมขันอยากพูโซเด้มี้บ่ เอ๊ะจีซังตะท้องซ่าอยู่ป้องนี่ล่ะโบลีตองโกมาท้องมาหาเสียผู้เมียนยုံเล้นน่ะตะท้องซ่าอยู่ป้องนี่จ้ะดาโบลีอนันต์ยောက်တော့ก้องเล้นเนี่ยขุยเปเปไม่เมจนเราหมาบาบีจมเราหมาบาบีเย็นๆแล้วขันมาแม้ตับเย็นๆแล้วขันมาแม้โลเมี้ยยีซาเล้นเนี่ยโทไล่တော့ เมนูอมามันดีเนี่ยปี้ดาบาเวกวยฮะหน่วยซูโซโลตาตมิฉ่อတော့มิบาเมียเปี่ยวจาโยธรรมดาหม่ายล่ะพี่ตัจจีถ้าจองกวยงั้นนี่เมียหนมาเมียมิบาดิกะเลกะซาเสียอ้อมเมปี้ละทุกข์มาเป้จาเสียจินบู้กวยจิเฮ้ครูတော့หมาล่ะบาพะยาเด้ตะบี้တော့อา เออลาลาปี้ฉ่อลุตะบี้ดอเพิ่นตาเลี่ยวเพิ่นอปอมาตะไถสีถั่นไปไล่ตองงวยชีเต้ตูรุ่ 2 อภิโลละปะดูมาอติมามาปุจาดอหูพะยะเอดะโลช่อถ่าไลดอพะยะกุรอมยักกะแห่มหาทาละปุญนาจีย่อดีกาถาริงาตินไปไลแม่กวยพะยะกุรอมยักกะตินไปดาวิริจุกกะเอริหาโกเมี้ยนจันนงกะจัตตุปีโหตันเนยุกแห่พะมากะกะขะกะกะงะปีโหกะจะฉะจะจะญะ อมันโนปาลีโยโยกะเยหิซาเตหินันไดตันเยตินสะบวะไม่เสยตันดิโลเยถ่าดา
Emandare hi tambo sa tawa warin di dukara di da yita. Era joga demiujut ponadane dule malalo boli. Ye ida dehi nam dehi sam ye sanjava wa mesejan demandare hi sambo cham sawa warin di sukara. Abanda chirman jama dada dada hi wasare Rakasa buddha rube na deja haun di wayoga down Mienjan jang fan yoda now ye mehre punari upamariga Chandigan siyara punalu yodwara hokta lalu sura Jo simbi jin on a punari hokte lu sura Piyakin jang fan yoda simbi jin on yobare အဲ့ဒီလိုကာထာတွေတင်ပေးလိုက်တော့ကမှာပုံနာကြီးတောင်းဝေးလေးကိုင်းလို့မြတ်စွာဘုရားတင်ပေးတဲ့ကာထာအတိုင်းပုံနာတဲ့ဒီကာထာကိုတပါးသောနေရာမှာမယွတ်နဲ့လူတွေများစွာဆူယုံပြီးတော့စီဝေးနေတဲ့နေရာမှာတင်ရောက်အောင်သွားငါဖျားတင်ပေးတော့ဒီကာထာများကိုယွတ်လေတော့ဘုရားကတင်ပေးလိုက် အဲ့ဒီကာထာများရတော့ကမှာကြည်တရားနာပိဋကသူတို့ရဲ့မြို့အဲ့ဒီအချိန်ခါတုန်းကမိဘပေးတဲ့ပစ္စည်းကိုစားတောက်ပြီးတော့မိဘပေးတဲ့ပစ္စည်းကိုသုံးဆွဲပြီးတော့မိဘများကိုမလုံမကျွေးပဲပြစ်ထားလို့ရှိရင်အဲ့ဒီလိုပုဂ္ဂိုလ်ကိုဝိုင်းပြီးတော့တတ်ကြစရာလို့ဂရိကဝရှိကြတယ်ဗျာ မိဘပေးတဲ့ပစ္စည်းယူမိဘပေးတဲ့ပစ္စည်းကိုစားတောက်ပြီးတော့မိဘမလုံကျွေးရင်တတ်ပြစ်ကြစရာနဲ့အဲ့ဒါလိုဂရိကဝရှိတဲ့အချိန်ခါဆိုတော့စီဝေးကြတယ်လူရုပိယိတ္တကြီးအစည်းအဝေးရှိနေကလူများများရှိတဲ့အချိန်ခါမှာပုံနာကြီးရောက်သွားပုံနာကြီးရောက်သွားတော့ကမှာလူရုပိယိတ္တထဲကိုဝင်အစည်းအဝေးဆိုတော့လေလူပေါင်းစုံအကုန်လာရတော့သူ့သားတွေသမီးတွေလည်းအဲ့ဒီမှာရောက်နေမယ်ပေါ့ ဒီတော့ပုံနာကြီးကတောင်းဝဲလေးတစ်ချောင်းကိုကင်လို့ဟိုရင်ဒီကြိုင်နဲ့ယေဟိဇာတေဟိနန္ဒိတံယေသင်သဘဝမေစေတံတေမန္တရေဟိတံပု္ပ္ပသာတဝဝါရင်တိတုကရာလို့ရွတ်လိုက်အော်လူရုပိတာပေါင်းတို့ငါအမြင်အောင်ကြည့်ကြပါဦးလို့ငါအမြင်အောင်ရှုကြပါဦးလို့ ငါဒီဟိုစီအခါကအသာပြရှစ်သိန်းရှိတော့ပုံနာတယောက်ဖြစ်ပါသည်ငါဆင်းရဲသာမဟုတ်ပါဘူးအိုးပုံနာကြီးအသင်ဒီဆင်းရဲသာမဟုတ်ဖဲနဲ့အခုကြည့်စားအဝတ်စားတွေကလည်းနုံလို့စုပ်လို့ပြတ်လို့အာဟာရဓာတ်ကလည်းပြေဝအောင်မိတင်းရမထင်ပါဘူးကြည့်ရတာအယိုးပေါ်အယိုးတင်ပါလားအယိုးပေါ်အယိုးတင်ပါပေါ့ ငါဒီငွေရှိသိန်းနဲ့အတူတကွာပုံနေမှနဲ့နေလာခဲ့ရတာလေးရောက်ဖွားမြောက်ခဲ့တယ်အဲ့ဒီတားလေးရောက်ကိုအသာပြနှစ်သိန်းစီခွဲပေးလို့ငါလေတားလေးရဲ့ထမတလက်စီသွားသွားပြီးတော့စားတော့ခဲ့ရတော့လေချွေးမမြမတထရေစာထိုးအစာကိုစားခဲ့ရတယ်နောက်ချွေးမတယ်ဝိုင်းပြီးတော့လင်သားတွေကိုတိုက် အိမ်ဝက်ကိုခွေးတွေဝိုင်းပြီးတော့ကြိုက်တကဲ့သို့ငါကိုဝိုင်းကြိုက်ကြလို့ငါထွက်ပြီးတော့ပြေးခဲ့ရတယ်ငါဒီရှိသမျှအသာပြရှစ်သိန်းတပြားမှမချမ်းပဲနဲ့သားတွေကိုပေးခဲ့လို့ကျွယုံတော့တစ်ဖက်ကန်သားသမီးယုံဇုံလုံးကန်ဆိုတကဲ့သို့ငါမှာအခုဇုံလုံးကန်ရပါပြီကျွေးမယ်လို့မရှိကြတော့ဘူးမွေးမယ်လို့မရှိကြတော့ဘူးရဲ့လို့ လူရုပိတ္တကြီးအလေကောင်မှာသိအောင်လို့အော်ငုံမလို့ငုံမလို့ကျွယုံလျင်တစ်ဖက်ကန်ဦးလည်းဇုံလုံးကန်တဲ့အပြစ်ကိုရှာပေးတာကြီးဇုံလုံးကန်တဲ့အပြစ်ကိုသူရှာတဲ့တာလီပြမလီပါလဟရာနဲ့ ငါဖာကြီးအိမ်ကကြွားပါလို့တောင်းရပါပြီတောင်းရပါ
mavi le mu sha da bo nga tau ya bi de ta ta bi de yau lu nga zong long kan ngai ba won la tu ro ma ya lue myauk pe de saka ko na thau ya lo nga ko khwe kai ta lo wai kai ja lo nga dukkha yau ya ba bo la ye lo लुरु ဘိဒ္ဓအလဲကောင်းမှာမယားရွေမြောက်တားလေးရောက်ရကမထောက်ဟူမညာဟူမလေးငါပြောရစကားကိုနားထောင်ကြပါဦးငါတနာရဖြင့်ငါဆိုတဲ့အကြောင်းလေးတွေကိုသိအောင်နားဝင်အောင်ထောင်ကြစမ်းပါရဲ့လို့မယားရွေမြောက် ตะเข้าตะค้างงาหวยตั้วหาโดยเลยอสาเยซาเพียงหากูมามาจุยเลยดาหมายงาโหทําเม็ดตะละนี่กูต้องมามาจุยจ้าดอกกูควยนี่ปะมาวายงาไก่เห็บปาโลไม่ละเลยนะมา ไม่ละเลยทำไมไม่ไก่งาวุ่นนี่ทุบจะลงงาถั่วพี่รอคู่ไอ้สิชุบพี่รอตองซานเนี่ยบาบีโอ้ลูลูปริตาบ่าวโนงาตาตะมิสิไปมั้ยลูอากูยามะยะงาอากูยะดากะโดดิฮอดิตองเว้บาเวตองเว้กูตางาอากูยะผิดต่อเด ตาเลี้ยงมวยซอแล้วตองหวยลงมาอะต้องมาจ้างาไถยาก็มาถ่านไหนตอนแล้วตองหวยอ้าปิ๊บพี่รอถ่าแกยาบาเดพี่รอเลยจังกะเลจิงกะเลชื่อตอแล้วอ่ำไม้ตะใหญ่ล่ำมาอันเดตุ่ยแม้ขยี้โกฮอดิตองหวยเนี่ยเวซ้ําพี่รองาซ้อแกยาบาเดงาไก่แม้คุ้ยฤดูนี่ เอ็มตันยายนี่เนี่ยเมียนไม้ศีลไม้ง่ะนี่เสร็จแม้ตัตวะฤดูโหรี่ตองหวยลีเนี่ยอกาอย่างปุ่ยไหนต่อแลตาลีหยอกก็တော့ง่ะအတွက်ဘာမှကျေးဇူးမရှိတော့ပါဘူးအော်လူအပေါင်းတို့ง่ะဤตาลีหยอกဒီဟောรี่ตองหวยလောက်มาအသုံးမကြง่ะตองหวยဟိုသာအကူပြီးတော့နေရပါတယ်အခုတော့ အသာပြရှစ်သိမ့်ရှိတဲ့ပုံနာသည့်အခုသာတောင်းစားဖြေရတဲ့ဘဝတားလေးရောက်ပြစ်ချရလို့ငါဒုက္ခရောက်ရတာပါပဲရဲ့လို့တားလေးပြရဲ့လေအဖိုးကြီးကျုပ်လောက်တော့အတန်ကောင်းမထင်ပါဘူးငိုတယ်လေအဲ့ဒီအဖိုးကြီးသူငိုတာကိုကျုပ်ကကိုယ်စလဲပြောပြ มะยาคุยรื่นเหมี่ยวคาเป้บาโลอ๋อลูรุเปตาบ้องโนมะเหล็งมาเนี่ยตูรุมะยาฤาขุ้ยปะมางะกูไว้ปี่เหมี่ยวจะโลตาลีหอกกะบาคุ้ยมาฤาสกาโกหน้าท่องปี่งะกูไก่จะเดตาลีเปียเยเลมะยาคุยรื่นเหมี่ยวคาเป้บาโล တယောက်တခါလေးတောင်မကြီးတာတမောငါလေသူတို့အိမ်မှာတယောက်ချင်းရောက်တာပါတခါတခါရောက်တော့လေငါ့ကိုမကြီးမသားနဲ့မကြွေးခြင်းမမွေးခြင်းကြလို့တခေါက်တခါလေးတောင်မကြီးတာတမောပီတာဖေးတောင်းဆာရတဲ့ကွယ်အဟမလေးကောင်းရရဲ့လောဟာဗတ်တောင်းစားရဲ့ပါ ငါတောင်းစားမှာတော့သူတို့ဘသူသားတို့အော်ပုံနာကြီးခမရတောင်းစားရမှာတော့တတောင်းစားရဲ့သားသူတို့လည်းတတောင်းစားဟောဒါပေမဲ့လို့သူတို့ကိုသူတို့လူဟုတ်ကြီးတွေထင်လို့သူတို့ကိုသူတို့အထင်ကြီးပြီးတော့ငါပေးတဲ့အသဗျာတွေနဲ့ငါ့ကိုအဖေလို့အသိပါမပြုတ်ကြတော့ဘူးအဖေလို့ခေါ်ရမှာရှက်ကုန်ပြီကြောက်ကုန်ပြီရဲ့လို့
ไปรู้ไม่รู้เนี่ยขี้ตัวอย่างมาเสร็จเด้เด้เปียกงดูแหวรู้เลยยะล่ะเนาะไม่รู้จักบาเนี่ยฮะดีสึกาจะอย่าดูอนาไม่ช้างตาลงเสียนาบาบาลุเสร็จตาโดนโหลสุดอ้อเด้ขึ้นนอกจ้าเด้มุลาเด้เสียลูกจีดิสุดอ้อไล่ลาบิอติมติยังอตามณีปูเด้ตองเมี้ยงเมี้ยงเนี่ยเสร็จเด้เด้เปียกเพจีเมจีโดลูกจีดิเนี่ยตัวอย่างมาเสร็จเด้ ขมญาตุกะเลตริฐาจักกูตาลีกုံดูเวรุเนสรงงะเบปุบาเฮญาปุบาเฮเบตวาจินะเฮญาตวาจินะเฮณีญาตะกาเลจีถูบี้ดออสะสะอะยายามะไคญาเนเสตะเรเปียบาลุเสตตาโดสรโอเรญิญญิมะมะณีเวเวมิบากูมิบากูอะปองเตนนี่กะเลเปียวเรเดเมนพาลาจีอะใต้อะราเวเด ไอ้ก้าวนี่ล่ะกว่าอภัยกูพ้าตาเปล่าชะเรนัวตาเนี่ยก็ดีใจเปล่าเนี่ยตรุโกตรุหลุดเวญญ์ยีเรลุบๆพี่တော့ดีมิบากะมวยหลุดดีปัญญาดิตื่นเป้หลุดดีอยู่ที่อ้อมกสีเนเนี่ยลุพี่อ้อมมวยล่ะแกะดิมิบาเจซูดิเนี่ยสัตว์เสฉินล้นหลุบบาปิยตะดิปัญญ์อยู่เวเจ้มะปาบาวุมิบาเจซูมะสัตตาโดโดแล้วไม่ใช่กูพะยาแล้วไม่ใช่กูตูมาแล้วไม่ใช่กู အကုန်မိပါတယ်နဲ့မှန်လားပြိဿကြီးပုံနာကြီးကအဲ့ဒီကဲ့သို့သာသမီးတွေကိုမနှိပ်ဆက်အောင်မတက်ဖြတ်အောင်ခွင်တောင်းပြီးတော့မြတ်စွာဘုရားကိုရောမြတ်ကြီးကိုတလှည့်စီပညာဆုံးကကြမြတ်စွာဘုရားကြွလာတော့သာကြီးကလည်းကသာလာကလည်းကသာငယ်ကလည်းကဒီလိုဆုံးကကပြီးတော့နောက်ဆုံးတဲ့ချိန်သာကြီးရဲ့အိမ်မှာစုဆုံးမိကြသောခါ မြတ်စွာဘုရားကြွအလာမှာဖယားကိုရောမြတ်ကြီးကသူတို့နဲ့တစ်လျော်လျောက်ပတ်တဲ့ဒေသနာဓမ္မတွေပြလိုက်တော့ကြည်တရားနာပရိသတ်ပုံနာကြီးမဟာသာလနဲ့တကွအင်းတန်လေးယောက်တမီးလေးယောက်ပေါင်းလိုက်တော့ဘယ်နှစ်ယောက်ဖြစ်သွားလဲတစ်ယောက်ပါဗျာအဲ့ဒီကိုယောက်စလုံးဒေသနာဝသနေသောတာပတ္တိဖလေပဋိဌာဟိ ထိတ်ထိနဲ့ဝိစီကိစ္စာကွာ၍သောတာပတ္တိမဖို့စခန်းသို့ဆိုင်မြောင်ရရှာလေတော့တရီ
सुदामा आलो जगवालो मामिया दादा छंदा को सिमिया बाजे क्या नहीं ला जगवालो बदू छंदा दीर मटेरे लूरी यो हाँ चटोबे का जगमा दिया उजारो मिटा बूढ़ा जी दिया ना बीजा तुम जाइटा कुए छाने छेन जबो तं चिगम बा वे आ होंडू मजाइटा कुए छान हो फाजी दिया उजारो मिटा बूढ़ा सीकन मपूरा लूरे तो डोरा बो अच्छे वक़्ने एं छंदा यावाजे कुने एं मैं तेरा तो कुने हुवे दिया मम जो ดาวเบคนเอ็งฉันนาจะวาสิอนาคตคนเอ็งจะอันวาจิอนาคตคนเอ็งจะอันวาจิเจยอบอนาคตคนเอ็งเนี่ยมาเตะเอ็งอ่ะเลเอ็งเอาดาวเมตตาเมียเอดลูกกั่วฉันมาซูลูกพระเยซูจีฉันนี้ดล่ะครับครับครับใครเค้าจะพูดเลยมั้ยเนาะอารมณ์ยะนี่เนี่ยจั่วลงลาจาเนี่ยเตียนาพระเยซูจีฉันนาจะวาสิ อาลองโยนิญญะจั่วลงลาจาเนี่ยเตียนาพระฤทธิ์จีจำมาจะบาสิครับครับครับอาลองโยนิญญะจั่วลาจาเนี่ยเตียนาพระฤทธิ์จีขอทะเมียเปียวทะเมียเตียเรก็ไม่หลูจินาท้าปิเคหลูจินาอยู่ต้อไปรอมัดตามุทะเมียเลเรเนี่ยหนองเยหนองละหนองเนี่ยจินจันจูโกอ้าทุ่ยไหนจะบาสิ ว่าเยอะแล้วเนี่ยมีอะไรเราจะช่วยเสียเราเนี่ยเสียเราชีวิตเราไม่เปลี่ยนจ้ะผู้ถ้าเราชีวิตยังเล่นจริงจังได้ยังสมานในมาดีนอกสงสารกันลงอัตโต้โหอัศวินตั้งหลายอย่างเดียวน่ะพี่แต่จะเช็คเขาก็ไม่เปลี่ยนผู้ละกันได้เราเมตตาปู่ลูกเลยกงเซียนบีโมเอียนเปียงโบไม่เปลี่ยน อาลุอายุปิจาตารุขอยะอัตตะเกเฮเปียวตะเมียฮอตะเมียเดกะตะบอมะจะเวอะปิตุ่ยกะเลยิงอัตตะเกเฮเปียวตะเมียฮอตะเมียเดกะตะบอมะจะเวอะปิตุ่ยกะเลยิงชีเย็นเนี่ยพ่อมงสิตุ่ยปิปิยะตีติตอมุมิโดเอ็งเกียฐานะโซนิวตันตุตีขะเวตาปัญญะเวรนิวตันตุเมตตายิปะคาเผ่งไล่เม ยิ่งไปยาด้วยเวียกะเมียนสิยอชิตตาดาสวยกะเลี้ยงดีโกสิทธิ์นะเปียฉันตาซวาพี่มันซวามะเนเปียงมาเลดอเปียงยะสิกุนนะรี